ସେ ତଳ ଟିକିଲିଟା କାହାର? ଟିକିଲି? ତୋ ମଥାର ଟିକିଲି, ଟିକିଲି, ହଁ ଟିକିଲି। ଇ ଟିକିଲି ଏଠି କେମିତି ଆଇଲା? ମୁଁ ତ ସେଇ କଥା ପଚାରୁଛି। ସେ ଟିକିଲି କାହାର? ଆଉ ସେଠି କେମିତି ଆସିଲା? ତମରି ଟିକିଲି ହେଇଥିବ, କାହା ଟିକିଲି? ହଁ, ମୋ ଟିକିଲି? ମୋର ତ ଗୋଲେଇ କଟିଂ ଟିକିଲି। ସେ ଠିକିରି କଟିଂ ଟିକିଲି କାହାର? କଣ ହେଲା କି ଲୋ ଅପା? ତୁ ଏମିତି ଚିଲଉଛୁ କଣ ପାଇଁ? ଆଚ୍ଛା କହିଲୁ, ଟିକିଲିଟା କୋଉଠି ଲାଗେ? ମୁଣ୍ଡରେ। ମୁଣ୍ଡରେ। ଦେଖିଲୁ, ଦେଖିଲୁ, ତୋ ନନାଙ୍କର ଟିକିଲିଟା କୋଉଠି ଲାଗିଛି? ମୋ ମଥାରେ ଟିକିଲି, ହଁ ଟିକିଲି, ହଁ ଟିକିଲି। ଆଲୋ, ଏଇ କଥା ପାଇଁ ତୋ ନନାଙ୍କୁ ସନ୍ଦେହ କରୁଛୁ? ଆଲୋ, ଏଇ ଟିକିଲି ପା ମୋର। ଦେଖିଲି କେମିତି ଲାଗିଛି? ଓହୋ, ଏଇଟା ତୋ ଟିକିଲି? ମୁଁ ଭାବିଲି ନନା ବୋଧେ। ନାଇଁ, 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 ସେଟା ଭାବିବାଟା ଭୁଲ। ଆଲୋ ଦେଖେ, ଆମେ ପା ଗୋଟିଏ ଘରେ ରହୁଛେ। ଘର ଓଳିଆ ଓଳି ଭିତରେ କାହା ଟିକିଲି କେତେବେଳେ କୋଉଠି ଯାଇକି ଲାଗିଯିବ, ସେ କଥା କଣ କହିହବ?